ସତକୁ ମିଛ ମିଛକୁ ସତ କହି ବଞ୍ଚିପାରିଲେ ଏ ଦୁନିଆରେ ହିଁ ବଞ୍ଚିପାରିବ। ତା ନହେଲେ ଏ ଦୁନିଆରେ ଯଦି ତମେ ସତ୍ୟ ପଥରେ ଯାଅ ତାହେଲେ ନରରାକ୍ଷସ ମାନେ ତମକୁ ଏ ସଂସାରରେ କଦାପି ହେଲେ ବଞ୍ଚିବା ପାଇଁ ଦେବେନି, କଦାପି ହେଲେ ଦେବେନି ବଞ୍ଚିବା ପାଇଁ। ଆଜି ମୁଁ ଯେମିତି ଗୋଟାଏ ରାଜପୁତ୍ର ହୋଇ ଆଜି ହେଇଛି ଗୋଟାଏ ଦାଣ୍ଡର ଭିକାରୀ। ହଁ, ମୁଁ ଗୋଟାଏ ରାଜପୁତ୍ର ହୋଇ ଆଜି ହୋଇଛି ଗୋଟାଏ ଦାଣ୍ଡର ଭିକାରୀ। ତୋର ବଞ୍ଚିବାର କୌଣସି ଅଧିକାର ନାହିଁ। ଆପଣ ଏ କଣ କହୁଛନ୍ତି ମା? ମୋର ବଞ୍ଚିବାର ଅଧିକାର ନାହିଁ ପୁଣି ଏ ସଂସାର ମଧ୍ୟରେ? ଓ ତୁ ମତେ କାହିଁ ଚିହ୍ନିବୁ? ଦିବାରାତ୍ର ମୁଖରେ ଧରିଛୁ ସେ ପାଷାଣୀ ଭାଗବତୀ ନାମକୁ। ମତେ ଚିହ୍ନିବା ତୋର କଣ ଦରକାର? ନାଇଁ ମା, ଆପଣ ସେମିତି କିଛି କୁହନ୍ତୁନି ମା, ଆପଣ ସେମିତି କିଛି କୁହନ୍ତୁନି। ଶୁଣ, ତୁ ଯଦି ବଞ୍ଚିବାକୁ ଚାହୁଁଛୁ ତେବେ ମୋ କଥା ମାନିବାକୁ ପଡିବ। ସେ ପାଷାଣୀ ଭାଗବତୀ ନାମ ଭୁଲି ଯାଇ ମୋ ନାମ ତୁଣ୍ଡରେ ଉଚ୍ଚାରଣ କରିବାକୁ ପଡିବ, ନଚେତ୍ ପାଦରେ ଧରି ଫିଙ୍ଗି ଦେବିନି ସେ ଚିଲିକା ବୁକୁରେ। ମୁଁ ସେ ଭୁଲ କରିପାରିବିନି ମା, ମୁଁ ସେ ଭୁଲ କରିପାରିବିନି। ମୁଁ କଦାପି ହେଲେ ସେ ମାତା ଭଗବତୀଙ୍କୁ ଭୁଲି ପାରିବିନି ମା, କଦାପି ହେଲେ ମୁଁ ଭୁଲି ପାରିବିନି। ତୁ ବୋଧେ ଭୁଲି ଯାଉଛୁ ମୁଁ ଭୈରବୀ ଚଣ୍ଡୀ କାଳୀ କରାଳି ମହାକାଳୀ। ତୁ ଯାଉ ମୋହର ବିରୁଦ୍ଧେ ପାଦରେ ମାରି ମାରି ଫିଙ୍ଗି ଦେବି ସେଇ ଚିଲିକା ବୁକୁରେ। ତୁଟା ଖାଇବୁ ଗୋଇଠାରେ। ଆରେ ଭୁଲି ଯାଉ ନା ମତା। ଗୋଇଠାରେ আরে ভুলি যাও না মামা। চাহুতি ধরণী আরে বলছি উদাবে চাহুতি ধরণী সুন্দরে নাম কুকু আরে ভৈরব ভিখারি নেত্রতে বিজড়ি জড়ি জীব ভাত ভাত আরে ভৈরব ভিখারি নেত্রতে বিজড়ি জড়ি জীব ভাত ভাত क्षमा मांगी तो ही बस्तर शरण। अरे क्षमा मांगी तो ही बस्तर शरण। राजा राजा रोए कीरा ओए उठा से पासन नाम भूली जाई जाबकर मोहर नामको नचेत जड़ी बड़ी भस्म होई देबी तोर भाग्य फागु सत कांदियो तो कांदियो बोली बोली ए दुनिया दंडरे माने मुझे भूल करि परिबिनी मां मु आपन को बुझा रचना करि परिबिनी मां मुझे माता भगवती को नाम धरी चालुची ए दुनिया दंडरे ओए दिबा सास्तो तू बोधे भूली जाउ छो मु भैरव चंडी तते आछि मोर करियो क्षमा मु तते आछि एने पुत्रा माँ भगवती कर मु भोग आनी एने ने पुत्रा माँ भगवती मोर हस्त से पसंद को मो पुत्र सेवन करिब नहीं चली जा ठारू तू कौन माँ भगवती बड़ ये भोग को तू तिरस्कार करुछु अरे तोरे टिबा सास तू तो ठापया मारी कथा कहछु तू बोधे भूल गल मु भैरवी चंडी मु चाहे मुंडरे मारी आसीबो अदिनर मेघ अरे तू भैरवी हेले मो परिचय कौन जानी पड़ी अरे किए ये तो कौन तेरा परिचय देख मो किए
ଧର୍ମର ସଂସାର ଏଠି ହେଉଛି ଧର୍ମ ଅଧର୍ମର ଖେଳ ଚାଲିଛି ଯଦି ଏ ସଂସାରରେ ପୂଜିତ ହେବାକୁ ଚାହୁଁ ତାହେଲେ ମନରେ ସ୍ନେହ ମମତା ଜଗା ଦେ ନଚେତ୍ ସବୁଦିନ ପାଇଁ ବସିବୁ ଏ ସମାଜର ତଳ ପାହାଚରେ ସେ ବାଣ ପରେ ତୁ ପୂଜା ପାଉଛୁ ବୋଲି କଣ ଗର୍ବ ଅହଙ୍କାରରେ ଭାଙ୍ଗି ପଡୁଛୁ ଅପେକ୍ଷା କର ଭାଙ୍ଗି ଦେବି ତୋର ଗର୍ବ ତମ ଆଉ ପାଦରେ ଜଳି ଫିଙ୍ଗି ଦେବିନି ସେ ଚିରିକା ମୁଖରେ ଆସୁଛି ତୋ କଥାଟା ମୁଁ ପରେ ବୁଝି ନେବି ଆଉ ତାପରେ ତୋ କଥା ଆଲୋ ରାହୁଲ ଖାଇକି ଯିବୁ ଭୋଗ ଗୁଡ଼ା ଇଆଡ଼େ ସିଆଡ଼େ ପଡ଼ିଗଲା ଖାଇଦିଏ ଏଇ ପାସାଣ୍ଡି ମୁଁ ମଧ୍ୟ ପଙ୍ଗୁ ଅଥାକୁ ନୁହେଁ ମୋ ବାହୁରେ ଅଛି ଯଥେଷ୍ଟ ଶକ୍ତି ତୁ ମୋତେ ଭୁଲି ଯାଉଛୁ ମୁଁ ଭୈରବୀ ଚଣ୍ଡୀ ତମେ ହେଇଯାଉ मोर प्रणाम ग्रहण करंतु माता मोर प्रणाम ग्रहण पुत्र उठ पुत्र जा वर्तमान तो पिता बंदीशाला रे बंदी से मूर्ख सेनापति तो पिता को देउछि यंत्रणा जा पुत्र तो पिता को बंदी मुक्त करा मैं आसुछि पुत्र मैं आसुछि माँ तेबे आसी पारंती माता तेबे आपण आसी पारंती तथास्तु पुत्र मूर्ख सेनापति तुम पिता को पुणी बंदीशाल रखीच आई मूर्ख तो मायर खेलटा मु वर्तमान सारीदेवी न करी क्षमा तोरे ए दुनिया दंडरे कारण मु हेउछि राजपुत्र जगदीशमान मु देखिबी तो बाहुर शक्तिर तापमात्रा केते न करी क्षमा माता भगवती को आशीष नहीं जीवी मुहि तोहरी निकट आ संसार मध्य तोते पंगु करी बुलाइबी ए धरणी मध्य पंगु करी बुलाइबी तोते ए धरणी मध्य